ሰላም ዐለይኩም ሐይሳም መታብዒን ኤሪሳት፣ ምን እሊ እንዴ አትሌኮ እግል ዮም ዱሉይ ለህለ አክባር እግል እቅረብ እግልኩም። ክሰል ፍርስ አክባር። ተደክል ኤረትርያ እት ሐርብ ዐድ ኢትዮጵያ ሕሉል ሰላም ከልአ። ኤረትርያ ፈሳድ ዮም ዓመት እት ዐለም ምስላ ሰልፍ ለልትሰመየ ድወል ትረተበት። ሕኩመት ኢትዮጵያ ጀብሀት ተሕሪር ወያኔ ትግራይ ትሸኬ። ለዐቤ ርእስ አክባር ሰመጥናኩም ተፋሲል ልተላሌ እግልኩም። ሰእየት ሰላም ለገብአት እቱ ሐርብ ዐድህድ ሽማል ኢትዮጵያ፣ እብ ሰላም እግል ኢልትባላሕ ኤረትርያ እታ ሐርብ ዐድህድ እንዴ አቴት፣ ዝያድ እግላ ቅድየት ተሐባለከ ክም ህሌት ሸርሐ። ቀደም ከም ክትሳምን አከይ መቅርሕ አቶብያ እብ ህድግ ሰላም እግል ልትባላሕ ሰእየት ጋብአት እቱ ክም ዐለት፣ እትሊ ወቅት እሊ ላኪን መትብእሰት ቅዋት ከአፎ ስልሖም እንዴ ከረው ምን ሐርብ ባጥሮ ለገብአት ትግበእ ደማን ክም ይህሌት፣ ፍንቱይ ልኡክ አሜሪካ እት ቀር አፍሪቅያ ሰፊር ማይክ ሀመር ሸርሐ። ነዐር ሽማል አቶብያ ሐል ሰላም እግል ልትረከብ እሉ፣ ምስል እትሓድ አፍሪቅያ ወሙጅተመዕ ዐለም ከድም ክም ሀላ እንዴ አሸራ ሰፊር ማይክ ሀመር፣ ኤረትርያ ሕዱዳ እንዴ ተዐዴት እት ሐርብ ሹርክት ሰበት ህሌት፣ እሊ ሙጅተመዕ ዐለም እግል ልሰቀቅ ለወጅቡ አከይ አፍዓል ቱ ቤላ። ሰፊር ማይክ ሀመር፣ አከይ መቅርሕ ሽማል ኢትዮጵያ እበ ከስስ ምስል ቅዋት ትግራይ፣ ሕኩመት ፌደራልየት ኢትዮጵያ፣ ፍንቱይ ልኡክ እትሓድ አፍሪቅያ ኦሉሴጉን ኦባሳንጆ፣ ርኢስ እትሓድ አፍሪቅያ ሙሰ ፈኪህ ወብዕዳም ለከስሶም ጀሃት ልቃአት ወዴ ክም ሀላ፣ እተ ሐልፈት ሳምን ተደክል ዴሽ ኤረትርያ እት ሕዱድ ክልኤ ለደውለት ለአተላለ ሰበት ሀላ፣ እሊ ተደክል ኤረትርያ እት ሐርብ ዐድሕድ ኢትዮጵያ እግል ለህድግ ሰላም ሙባሽር ተእሲር ወድቱ ክም ህላ አትዐገበ። እተ ሐልፈት ሳምን ልጅነት ሕቁቅ ልእንሳን መነዘመት ምጅልስ ቅራን እተ አፍገረቱ ተቅሪር፣ ኩሎም እተ ሐርብ ለሻረኮ መትብእሰት ጀራይም ድድ እንሳንየት ክም ወደው ወኤረትርያ እተ ሐርብ ሙባሽር ክም ሻረከ ሽርሕ ሀላ። ሰፊር ዳይም ሕኩመት ኢትዮጵያ እት መነዘመት ምጅልስ ቅራን ሰፊር ዘበነ ከበደ፣ ለልጅነት ተሕቂቅ መነዘመት ምጅልስ ቅራን ለአፍገረቱ ተቅሪር ሰሕ ክም ኢኮን ወመሰየስ ክምቱ ሕቡር ዐላ። ልጅነት ተሕቂቅ መነዘመት ምጅልስ ቅራን አንወዓት ናይለ ጀራይም ምንመ ልትፈናቴ፣ ክሎም እተ ሐርብ አቶብያ ለሻረከው ቅዋት፣ ሕቁቅ አልእንሳን ወሕቁቅ ላጅኢን ክም ኬደው፣ ወአስክ ጀራይም ሐርብ ለለአበጽሕ ጀራይም ክም ወደው ቅይመት ዐለት። አከይ መቅርሕ ሽማል አቶብያ እንዴ ልትኬለም ገይስ ክም ሀላ፣ ሰእየት ጋብአት እተ ለዐለት ህድግ ሰላም እንዴ አክተመት፣ አምን ወእቅትሳድ አቶብያ እት ደማር ገይስ ክም ሀላ ልትሀደግ ሀላ። ትራንስፓረንሲ ኢንተርናሽናል ለትትበህል ፈሳድ ለትታቤዕ መአሰሰት ዐለም፣ ዮም ዓመት እተ አፍገረቱ ተቅይም፣ ኤረትርያ እብ ፈሳድ ምስላ ሰልፍ ለልትሰመየ 20 ደውለት ርትብት ክም ህሌት ሸርሐት። እላ መአሰሰት ዐለም፣ እባት መአሰሳት ሕኩመት ወመአሰሳት ሸዐብ ለልትሰጀል ፈሳድ እንዴ ሰጀለት ክም መቅያስ እንዴ ነስአቱ፣ ዲብ 180 ደውለት ለትሰጀላ፣ እግል ኤረትርያ እት ደረጀት 160 ርትብታ ክም ህሌት ሐበረት። ለመአሰሰት ዲብ ኤረትርያ ሽቅል እዳረት መአሰሳት ክም ይሀላ፣ እብሊ ሰበብ መስኡልየት ለረፌዕ ክም ይሀላ፣ እምርት ሚዛንየት ሰነት ሰበት ይህሌት፣ እት መአሰሳት ሕኩመት ፈሳድ እንትሹር ክም ህላ ለመአሰሰት ተቅሪራ ሻርሐት ህሌት። እት ኤረትርያ ልትርኤ ለሀለ ፈሳድ ውቁላም ሰብ ስልጠት ገብእ ለሀለ ክምቱ እንዴ አሸረት ለመአሰሰት፣ እተ ደውለት ሀይአት ተሽሪዕየት፣ ቀዳየት ወተንፊዝየት ክም ይህለያ፣ ወለደውለት መሬሕ ለሀላ ምን ሰነት 1993 እት ረአሰት እንዴ ትገሰ፣ ቃኑን ወቃኑንየት እንዴ በዳ፣ ዎሮት ነፈር እግል መደት 30 ሰነት ለወዴ ወለለሐድግ እንዴ ገብአ፣ እት ክርሲ ረአሰት ነብር ክም ህላ ሸርሐት። ሽቁል መአሰሳት እቡ ለኢለአተአተርፍ እዳረት ሐሽም ሸዕብየት፣ እብ ጀራይም ወፈሳድ ክም ትትፈረግ፣ መሐልሊን እቅትሳድ እንዴ አሸረው ለሐሽም፣ እምርት ሚዛንየት ሰበት አለቡ፣ ሸዕብ ኤረትርያ ወሙጅተመዕ ዐለም እግል ልቀይመ ለኢቀድር ስርቅ ወፈሳድ ወዴ ክም ህላ ልትአመር። ምን ተዕዲን ሌጠ ልትረከብ ለሀላ ማል አየ አተ ክም ህላ ክም ኢልትአመር፣ መሰል ካፍየት እግል ለሐሽም ሸዕብየት ወድየ ለሀለ ፈሳድ ክምተ እንዴ አሸረው ለመሐልሊን፣ እላ ትራንስፓረንሲ ኢንተርናሽናል እግል ኤረትርያ እት ብጥተ ለህሌት ደረጀት ሐቂቀት ክምተ ሐበረው። ቅዋት ትግራይ መካይን ናይ ቃሰት እት ወራታት ዐስከርየት ለአሻርኩ ክም ህላ፣ ሕኩመት ኢትዮጵያ እት ዮም 27 ሰብተምበር ሸክወት ቅድምት ህሌት። ከደማት እትሳላት ሕኩመት ኢትዮጵያ እት አፍገረዩ ሸሬሕ፣ ቅዋት ትግራይ ቃሰት እግል ለአብጽሓ ለትየመመያ መካይን መነዘመት አልቅዛእ አልዓለሚ፣ ዴሽ ወስላሕ ለአበጽሐ እበን ክም ህላ፣ መካይን ዐስከርየት፣ መካይን ሽሕነት ናይ ሸዐብ ወመካይን እቃሳ መነዘመት አልቅዛእ አልዓለሚ፣ አሻይር እቃሳት እንዴ ወደ እተን፣ እት ሽቅል ዐስከርየት ሸቄ እበን ክም ህላ፣ እት ሸሬሕ ሕኩመት ኢትዮጵያ ዝኩር ሀላ። ሐቴ አምዕል ሐቆለ እቃሰት ለራፍዐት መኪነት ሽሕነት መነዘመት አልቅዛእ አልዓለሚ፣ እት ባካታ እበ ገብአ ለክፍ ጣኢራት ድሮን፣ መደረት ጀሬት እተ ወሰዋገት ጃርሐ ለትብል ሐብሬ፣ ምን መስኡሊን አቅሊም ትግራይ ሐቆለ ተሀየበቱ እሊ ሸሬሕ ሕኩመት ኢትዮጵያ ልትሀየብ ለሀላ። ሕኩመት ኢትዮጵያ ለዲብ ትግራይ እቃሰት ለለአበጽሐ ለህላየ መካይን ወእብ ፍንቲት መካይን መነዘመት አልቅዛእ አልዓለሚ፣ እተ ብጉሳት እሉ ለህላያ መሃም አብጽሖት ሰዳይት እንሳንየት ፍሩራት ክም ህላያ ለመነዘመት እግል ትትአከድ ወፍንቲት መታብዐት እግል ትውዴ ክም ወጅብ ሕብርት ህሌት። ሐይሳም መታብዒን ኤሪሳት እግል ዮም ዱሉይ ለዐለ አክባር ዲብላ ታምም ሀላ።